እት አቅሊም ቅብለት በሐር ቀያሕ እዳረት ደዋይሕ ፍሸይ ምራረ ለትትረከብ ቃትራ መርዒት ሰኒ እንዴ ገብአታ፣ እግል ትግመል እባ ገብእ ለሀለ ጅህድ ተረቶም ክም ለዘይዶ ስካን እዳረት ለደዋይሕ አከደው። ህቶም እሊ ለሸርሐው እት ዮም 4 ኖቨምበር እተ ገብአ ሕከም አቃሊም ቅብለት በሐር ቀያሕ ወዐንሰባ ክምስሉመ መሜቅርሐ ሽቅል አቅሊም ምግብ እተ ሐድረው እቱ እጅትማዕ ቱ። ለስካን እት ሸርሖ መንፈዐት ወአህምየት ቃትራ ብሕፍዘት ማይ ወትርበት ክምሰልሁመ በርከቶት እተይ ዝያድ ክምሰልቱ እት ሸርሖ ምሕል ስያሐት ላቱ ቃትራ ሰሜናዊ በሕሪ ምን ስርየት እግል ዳፍዖት ድለ ምኖም ትጠለብ ክም ለአተሞ እብ ተውሳክ ሐበረው። ሕኩመት አቅሊም ቅብለት በሐር ቀያሕ አሰይዳ ሓክመት አቅሊም ቅብለት በሐር ቀያሕ አሰይዳ ጽግሬዳ ወልደገርጊስ እተ አስመዐተ ከሊመት፣ እት ድዋራት ለትወጀደት ቃትራ እግል ትሰርገል ለትርኤት መዓወነት ፍገሪት እብ ፍዕል ትትርኤ ክምሰል ህሌት ትሸሬሕ፣ መባደረት ወመሻረከት ሸዐብ እት ሰርገል በራምጅ ዐማር እብ ዓመት ወሕፍዘት ቃትራ ህዬ ፍንቱይ ሐመደት። ሓክም አቅሊም ዐንሰባ አሰይድ ገርጊስ ግርማይ እብ ተረቱ፣ ቃትራ እት አበርከቶት እተይ ወሕፍዘት ድዋር ተረት ዛይደት ክም በ እት ሸሬሕ፣ ለበራምጅ እት ሀደፉ እግል ልብጻሕ ጅህድ ሕበር ናይ ኩለን አጅህዘት ክም ለአትሐዘ አትፋቀደ። ስካን እዳረት ደዋይሕ ፍሸይ ምራረ፣ ምዴርየት ግንዳዕ እት ደንጎባ እት ሕፍዘት ቃትራ እብ አሰባል ክም ከድሞ እብ ድግማን አከደው። ዲብ እዳረት ደዋይሕ አቅሊቡ ምዴርየት ሀይኮታ እግል ብንየት መክዘን ሐምለ ወፈዋክህ እመነት አሳስ ከሬት። ለመዓወነት ሸሪከት ብና ሙሳ ዐሊ ወናይ ቻይና ሸሪከት ልትበነ ለሀለ መክዘን ብሩድ ናይ ሐምለ ወፈዋክህ ክምስለ ዲበ ባካት ልሰርገል ለሀለ በራምጃት ዐማር ሐርስ አህምየቱ ዐባይ ክምተ ለሐበረ መስኡል ክዳማት ተክኒክ መንጠቀት ምውዳቅ ጸሓይ አሰይድ ክብረአብ አብርሃም መዳሊቱ ኩሉ ታምም ሰበት ሀላ፣ ዲብ ሐጭረ ወክድ እንደ ተማ ሸቅሉ እግል ለአንብት ክምቱ ሸርሐ። ለብናሁ እንቡት ለሀላ መክዘን ብሩድ ዲበ አቅሊም እብ ሕኩመት ልግባእ ወናይ ብሕታ ኬሳት ራስ ማል ዲበ ልትዐመር ለሀላ ወራታት ሐርስ ለአፈሪ ሐምለ ወፈዋክህ ዲብ አከቦት መቅደረት ክምቡ ለሐበረ አሰይድ ክብረአብ ዲብ ዐቦት በራምጅ ዐማር እብ ዓመት ወስናዐት ሐርስ እብ ፍንቲት ሐል አሳስ ለመጽእ ክም ሀላ ስትራተጅየት ክምቡመ ትወድሐ። ሓክም አቅሊም ጋሽ በርካ አሰይድ መሐመድ ሓምድ ዲበ ናይ ክርየት እመነት አሳስ ዓዳት ዲበ አስመዐያ ከሊመት፣ አህምያትለ መክዘን እንዴ ትርኤት እግል ልትበኒ ልሰርገላ መዳሊት እግል ሸዐብ አቅሊም ጋሽ በርካ ወዲበ ባካት ለሸቁ ኬሰት ረአስ ማል ብሸራት ክምቱ እንዴ አሸራ፣ ለበራምጅ እበ እንቱን እቱ ለሀላ እግል ልትመም እብ ጀህት እዳረት አቅሊም ለልትሐዘ መዓወነት እግል ልግባእ ክምቱ አከደ። መስኡል ሸሪከት ብና ሙሳ ዐሊ አሰይድ ሀይለ መስፍን ወመሜቅርሐ ሽቅል ሸሪከት ብና ቻይና ሚስተር ዚ ሽዋን ዲበ ሀበው ሐብሬ፣ ለመሽሩዕ ዲበ ትኤተነ ወቀት እንዴ ተማ ዲብ በራምጃት ዐማር ዶሩ እግል ልቀድም ሕበር እግል ልክደሞ ክምቶም ሸርሐው። ዲበ መናሰበት አንፋር ሸሪከት ብና ቻይና ዕፌ ዓዳት ክም ቀደመውመ ወኪል ኤሬና ምነ አካን ሐበረ። ስካን 17 እዳረት ደዋይሕ ምዴርየት እምነ ሐይሊ እት ድዋራት ምስለ ልትረከቦ አንፋር ዴሽ ሸዐብ እንዴ ሳደው፣ ምን እምነ ሐይሊ እስክ ዐድ በሐልያይ፣ ምን ሻካ አያም ህዬ እስክ ዐድ ጣፍ ለተአቴ ገበይ ረድብየት እብ ኬዋ አስነው። ሐድ 24 ኪሎ ሜትር ከጥ እምነ ሐይሊ ዐዲ በሐልያይ ብዝሓት ዐዶታት ለለትናፈዕ እቡ ከጥ ምህም ክምቱ፣ ወሓይዝ ካርብ እንዴ ከርባ ህዬ እት ሐረከት መዋሰላት መሻክል ሰበብ ክም ጸንሐ ስካን ሸርሐው። ምናተ ኬዋ ሻረከው ምን ስካን ዐዲ ሓይስ አሰይድ ወልደብርሃን ሰለሞን ወነፈር ቅዋት ድፋዕ ሻብ ቀልአብ የማነ እግል ኤሬና ዲበ ሀበው ረአይ፣ ለብ መቅደረቶም ወድወ አትሳናይ ናይ ዶል ሕሉል ምንማቱ፣ ሕሉል ዳይም እግል ልትአከድ እዳረት አቅሊም መትሐሳር እግል ተህቦ አትፋቀደው። መስኡል እዳረት ደዋይሕ ዐዲ ጣፍ አሰይድ ሀይለ ሚካኤል ልብሱ እብ ተረቱ፣ ምን ሻካ አያም እት ዐዶም ለተአቴ ገበይ ምን ከርበት እት ክዳማት መዋሰላት መሻክል ትሰብብ ክም ዐለት ትሸሬሕ። አዜ ላኪን ስካን ወአንፋር ቅዋት ድፋዕ እበ ወድዉ ኬዋ አትሓያስ ክም ገብአት ተሐበረ። ለኬዋ እብ ዛይደት መሻረከት ሸዐብ ወአንፋር ቅዋት ድፋዕ ክም ተዐወተት ለሐበረ መስኡል ክዳማት እጅትማዕየት እተ ምዴርየት እምነ ሐይሊ አሰይድ መጎስ ሀይለ ህዬ፣ ግረ እላመ ለኬዋ ዝያድ እግል አተላልዎ ክምሰልቶም ሸርሐ። እት ወርሕ ኦጉስት እበ ሳደፈት ዝላም ዐገብ ለትደመረት መድረሰት እዳረት ደዋይሕ ጸረት ምዴርየት ግንዳዕ፣ ሸዐብ እብ ማሉ ወነሐሩ ክም አስነያ ወኪል ኤሬና ሐበረ። መስኡል ብንየት ተሕትየት ምዴርየት ግንዳዕ ኢንጂነር መሓሪ ጸሎቱ እግል ኤሬና እተ ሀበየ ሐብሬ፣ ለመድረሰት እብ መባደረት ሸዐብ ወእዳረት ምዴርየት ግንዳዕ እት መደት ሐጫር ክም ሰኔት ደረሰ እት ወክድ ድራሰቶም እንዴ አንበተው ሰኒ ታብዖ ክምሰል ህለው ወደሐ። አሰይዳ ዛህራ ሱሌማን ወአሰይዳ ከዲጃ ዑመር እብ ተረተን፣ እበ ሳደፈት ብቆት ጠቢዐት አጀኒተን ወቅት ድራሰት እግል ኢሕለፍ ምኖም አሰፍ ክምሰል ዐለ እግለን እት ሸርሐ፣ እግለ ተሓያስ ለትነስአት መባደረት እግለ ሐመደያ። ደረሳት ዛህረ መሐመድ ኑር ወአፍራህ መሐመድ እድሪስ ህዬ፣ መድረሰተን አትሓያስ ሰኒ ሰበት ገብአተ ድራሰተን ሰኒ ታብዓ ክምሰል ህለየ ሐበረየ። ስካን ሰንዓፈ ነዳፈት መዲነቶም እተ እንዴ ሐፈዘው ዓፍየቶም እግል አድምኖት ለትትሐመድ ኬዋ ክም ሰርገለው ትሸርሐ። እተ እብ ስካን እዳረት ደዋዬሕ ሐኪር ወመጠራ ሐድ ሳምን ለአተላለ በራምጅ፣ መክተብ እዳረት ምዴርየት ሰንዓፈ መካይን ወወሳከት አላት ወአንፋር እንዴ ነዘመት ክም ፈረት መስኡል ዐማር መዲነት ሰንዓፈ አሰይድ መሓሪ አልአዛር ሐበረ። አሰይድ መሓሪ እንዴ አትላ፣ እተ ኬዋ ስካነ እዳረት ደዋዬሕ ዝያድ 1500 ነሐር አዳም ወ13 መኪነት ክም ሻረከየ ወደሐ። ህቱ እብ ተውሳክ፣ እለ እት ክል አካን ለትትለከፍ ወሳከት ሰበብ ናይላ ትትከመር ለህሌት ግማመት ገብእ ክምሰል ህለ እት ሸሬሕ፣ ሸዐብ ለወሳከት እት ክል አካን እግል ኢልልከፋ አትፋቀደ። መሸርከት ናይላ ኬዋ እብ ጀህቶም፣ ነዳፈት መዲነቶም እተ እግል ለሓፍዞ ለእግል ሰርግሎ ወራታት ዝያድ እግል ለአተላልዉ ክምቱ አከደው።